ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ، ܒܗܘܝܐ ܝܠܗ ܚܕܒܫܒܐ ܕܐܪܒܥܐ ܡܢ ܒܬܪ ܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܘܟܕ ܝܘܡܐ ܕܥܪܘܒܬܐ ܕܥܒܪ ܝܗܘܐ ܕܘܟܪܢܐ ܕܣܗܕܐ ܩܕܝܫܐ ܡܪܝ ܓܝܘܪܓܝܣ. ܒܘܬ ܕܐܗܐ ܐܕܝܘܡ ܡܟܪܙܬܝ ܝܢ ܗܡܙܡܬܝ ܒܬ ܗܘܝܐ ܒܢܝܬܐ ܥܠ ܐܘܢܓܠܝܘܢ ܕܝܘܚܢܢ ܕܩܪܐ ܠܝ ܩܐ ܕܝܘܟܘܢ، ܘܚܕܟܐ ܒܣ ܕܬܫܥܝܬܐ ܕܣܗܕܐ ܩܕܝܫܐ ܡܪܝ ܓܝܘܪܓܝܣ. ܡܢܕܝ ܩܕܡܝܐ ܒܥܝܢ ܐܝܟ ܥܝܕܐ ܡܩܪܘܒܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܫܡܢܝܗܝ ܦܝܫ ܠܗܘܢ ܡܘܕܟܪ̈ܐ ܓܘ ܪܙܐ. ܡܪܝܐ ܡܢܝܚ ܠܗܘܢ ܟܠܝܗܝ، ܘܒܦܪܝܫܘܬܐ ܐܚܘܢܢ ܙܝܥܐ، ܐܝܢܝ ܕܟܠܘܟܘܢ ܒܠܕ ܝܬܘܢ ܒܝܗ ܘܚܙܝܬܘܢ ܗܘܐ ܠܗ، ܘܪܒܐ ܓܗ̈ܐ ܗܘܐ ܝܬܝܒܐ ܓܘ ܓܪܓܐ ܬܪܝ ܝܢ ܬܠܬܐ ܠܐܟܐ. ܪܒܐ ܡܢܢ ܒܬ ܗܘܚ ܝܬܝܒ̈ܐ ܓܘ ܕܐܢܝ ܓܪ̈ܓܐ. ܐܝܢܐ ܒܬ ܐܬܝܐ ܚܕ ܥܕܢܐ ܒܬ ܐܡܪܝ ܐܠܗܐ ܡܢܝܚ ܠܗ ܦܠܢ ܘܐܠܗܐ ܡܢܝܚ ܠܗ ܦܠܢ. ܪܒܐ ܡܢܢ ܐܝܬܢ ܓܘ ܕܐܗܐ ܡܪܥܝܬܐ ܗܘܝܐ ܝܢܐ، ܐܬܝܐ ܝܢܐ ܠܪܙܐ ܘܫܩܝܠܐ ܝܢܐ ܩܘܪܒܢܐ. ܐܕܝܘܡ ܐܢ ܓܫܩܝܬܘܢ ܠܝܬ ܫܘܦܐ، ܒܛܝܠܐ ܝܠܗ. ܐܚܪܢܐ ܫܩܝܠܐ ܝܢܐ ܫܘܦܐ. ܩܐ ܒܘܬ ܕܐܗܐ ܗܡܫܐ ܐܝܡܢ ܕܗܡܙܡܚ ܒܣ ܕhuman being، ܐܝܡܢ ܕܗܡܙܡܚ ܒܣ ܕܒܪܢܫܐ، ܗܡܫܐ ܟܐ ܐܡܪܚ ܐܗܐ ܐܢܫܐ ܪܒܐ ܨܦܝܝ ܝܗܘܐ، ܝܢ ܗܝ ܒܟܬܐ ܪܒܐ ܨܦܝܝ ܝܗܘܐ. ܗܡܫܐ ܟܐ ܗܡܙܡܚ ܓܘ ܡܘܕܝ؟ ܓܘ ܕܥܒܪ. ܟܐ ܗܡܙܡܚ ܓܘ ماضي. ܟܐ ܗܡܙܡܚ ܓܘ past. ܐܝܢܐ ܐܝܡܢ ܕܐܬܬ ܗܡܙܡܬ ܒܣ ܕܡܫܝܚܐ، ܗܝܟ ܥܕܢܐ ܠܐ ܡܨܬ ܗܡܙܡܬ ܒܘܬ ܕܝܗ ܒܣ ܕماضي. ܒܬ ܗܡܙܡܬ ܒܣܗ ܓܘ ماضي، ܓܘ past، ܘܒܬ ܗܡܙܡܬ ܒܣܗ ܓܘ قائم، ܓܘ present، ܓܘ حاضر، ܘܒܬ ܗܡܙܡܬ ܒܣܗ ܓܘ eschatology ܩܪܝ ܠܗ، ܗܢܘ ܕܝܢ ܓܘ مستقبل ܐܝܡܢ ܕܒܐܬܝܐ ܝܠܗ. ܐܚܢܢ ܐܝܟ ܒܪܢܫܐ ܝܘܚ ܐܙܠܢ̈ܐ. ܐܝܢܐ ܒܘܬ ܡܫܝܚܐ ܐܝܡܢ ܕܗܡܙܡܚ، ܟܐ ܗܡܙܡܚ ܐܝܟ ܚܕ ܒܪܢܫܐ ܡܝܬܐ ܘܩܝܡܐ ܡܢ ܓܘ ܕܡܝ̈ܬܐ. ܐܝܟ ܕܡܘܕܟܪ ܗܘܐ ܠܝ ܓܘ ܟܪܘܙܘܬܝ ܓܘ Jönköping، ܐܡܝܪܝ ܪܒܐ ܓܗ̈ܐ ܐܝܡܢ ܕܐܙܠܚ ܠܒܝܬ ܩܒܘܪ̈ܬܐ، ܒܬ ܚܙܚ ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܝܢ، ܟܐ ܗܘܐ ܟܬܝܒܐ ܥܠ ܒܝܬ ܩܒܘܪܐ: هنا يرقد المرحوم ܦܠܢ ܦܠܢ. ܠܐܟܐ ܦܝܫܐ ܝܠܗ ܡܘܬܒܐ ܡܢܚܐ ܦܠܢ ܦܠܢ. ܐܝܢܐ ܐܝܡܢ ܕܐܬܚ ܠܩܒܪܐ ܕܡܫܝܚܐ، ܫܘܒܚܐ ܠܫܡܗ ܩܕܝܫܐ، ܐܬܐ ܠܢ ܒܝܘܡܐ ܕܬܠܬܐ ܚܙܐ ܠܢ ܐܝܢܐ ܩܒܪܐ ܕܡܫܝܚܐ ܦܝܫܐ ܦܬܝܚܐ ܘܡܫܝܚܐ ܩܝܡܐ ܡܢ ܓܘ ܕܡܝ̈ܬܐ. ܣܒܒ ܚܘܟܡܐ ܕܡܘܬܐ ܠܝܬܢ ܥܠ ܡܫܝܚܐ. ܩܐ ܒܘܬ ܕܐܗܐ ܐܚܢܢ ܒܬ ܐܙܠܚ، ܒܬ ܗܡܙܡܝ ܒܣܢ ܓܘ past، ܒܬ ܗܡܙܡܝ ܒܣܢ ܓܘ ܕܥܒܪ. ܐܝܢܐ ܒܘܬ ܡܫܝܚܐ ܒܬ ܗܡܙܡܚ ܓܘ ܕܥܒܪ 2000 ܫܢ̈ܐ ܐܬܐ ܠܗ تجسد ܥܒܕ ܠܗ، incarnation. ܗܪ ܕܗܝ ܥܕܢܐ ܟܐ ܗܡܙܡܚ ܒܣܗ ܗܕܝܐ ܣܒܒ ܥܡܢ ܝܠܗ، ܐܝܡܢ ܕܐܡܝܪܗ ܩܐ ܕܝܢ ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܝܘܢ ܓܘܝܗܝ، ܘܒܬ ܗܡܙܡܚ ܒܣܗ ܗܐ ܒܐܬܝܐ ܝܠܗ. ܣܒܒ ܡܫܝܚܐ ܒܬ ܐܬܐ. ܐܢ ܐܕܝܘܡ ܝܢ ܩܘܕܡܐ، ܗܝܟ ܚܕ ܠܐ ܝܠܗ ܒܝܕܥܝܐ، ܐܝܢܐ ܒܝܕܥܝܐ ܝܘܚ ܚܕ ܡܢܕܝ ܩܕ ܡܫܝܚܐ ܒܬ ܐܬܐ. ܕܐܡܝܪܗܘܢ ܡܠܐܟ̈ܐ ܩܐ ܫܠܝܚ̈ܐ ܐܝܡܢ ܕܟܠܝܐ ܝܗܘܐ ܓܘ أعمال الرسل ܝܢ ܓܘ Acts ܝܢ ܓܘ ܦܪܟܣܝܣ ܩܕܡܝܐ، ܐܡܝܪܗܘܢ ܩܐ ܕܝܗܝ: ܐܢܫ̈ܐ ܓܠܝܠܝ̈ܐ، ܩܡܘ ܓܫܘܩܐ ܝܬܘܢ؟ ܐܗܐ ܝܫܘܥ ܕܚܙܐ ܠܘܟܘܢ ܦܝܫ ܠܗ ܡܘܪܡܐ ܠܫܡܝܐ ܗܕܟܐ ܒܬ ܐܬܐ. ܗܕܟܐ ܒܬ ܐܬܐ. So ܡܢ ܕܐܗܐ ܦܪܡܘܝܐ ܝܘܚ ܩܕ ܡܫܝܚܐ ܝܠܗ ܐܬܝܢܐ. ممكن ܗܕܝܐ ܝܠܗ، ممكن ܐܕܝܘܡ ܝܠܗ، ممكن ܐܕܝܘܡ ܒܠܝܠܐ ܒܬ ܐܬܐ، ܝܢ ممكن ܒܬܪ 10 ܫܢ̈ܐ ܝܢ 100 ܫܢ̈ܐ، ܠܐ ܝܘܚ ܒܝܕܥܝܐ. ܐܝܢܐ ܒܝܕܥܝܐ ܝܘܚ ܒܬ ܐܬܐ. ܐܝܢܐ ܐܚܢܢ ܪܒܐ ܓܗ̈ܐ ܗܘܚ ܒܣܦܪܐ، ܐܕܝܘܡ ܝܠܗ، ܩܘܕܡܐ ܝܠܗ، ܐܝܡܢ ܒܬ ܐܬܐ. ܐܝܢܐ ܓܪܓ ܠܐ ܡܢܫܝܚ ܚܕ ܡܢܕܝ ܡܘܚܒ̈ܝ. ܟܠ ܥܕܢܐ ܕܐܢܐ ܡܝܬܢ ܘܡܝܬܢ ܓܘ ܚܛܝܬܐ، ܠܐ ܗܘܢ ܬܘܒܐ، ܐܢܐ ܚܫ ܠܗ ܡܢܝ، ܐܡܪܚ ܗܘ ܣܒܪܐ ܕرجاء ܕܐܡܪܚ ܠܗ ܝܢ hope ܝܢ ܗܝ ܡܠܟܘܬܐ ܐܒܕܝܢܝܬܐ. ܐܕܝܘܡ ܡܢܚ̈ܐ ܕܡܘܕܟܪܐ ܠܢ ܫܡܢܝܗܝ، ܐܕܝܘܡ ܚܕ ܡܢܝܗܝ ܐܝܟ ܕܐܡܝܪܝ ܙܝܥܐ. ܙܝܥܐ ܚܫ ܠܗ، ܐܝܢܐ ܠܐ ܩܡ ܚܙܐ ܠܗ ܡܫܝܚܐ ܗܠ ܐܬܝܐ. ممكن ܐܢܐ ܙܐ ܒܬ ܐܙܠܢ ܠܐ ܚܙܢ ܠܗ ܡܫܝܚܐ ܐܬܝܐ. ܐܝܢܐ ܚܕ ܡܢܕܝ ܗܡܘܢܐ ܝܘܢ، ܩܕ ܒܬ ܚܙܢ ܠܗ ܐܝܡܢ ܕܒܕܝܪܐ ܝܠܗ. ܘܐܢ ܗܘܐ ܠܝ ܗܝ ܦܬܐ ܚܘܪܬܐ ܩܕ ܟܠܢ ܩܡ ܦܬܗ، ܩܕ ܫܡܥܢ ܠܗ ܗܘ ܩܠܐ ܒܣܝܡܐ، ܩܕ ܐܡܪ ܩܐ ܕܝܢ ܟܠܢ: ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪ̈ܘܬܐ ܕܡܠܟܘܬܐ ܐܒܕܝܢܝܬܐ. So، ܐܕܝܘܡ ܒܬ ܗܡܙܡܢ ܐܝܟ ܕܐܡܝܪܝ ܩܐ ܕܝܘܟܘܢ ܡܢ ܕܗܘ ܓܪܓܐ ܕ33، ܕܦܣܘܩܐ ܕ16 ܕܝܘܚܢܢ، chapter 16 ܐܝܟ ܕܐܡܪܚ، إصحاح ܕ16 ܘܓܪܓܐ 33. ܩܕ ܡܫܝܚܐ ܓܘ ܦܪܩܬܐ ܐܡܝܪܗ، ܫܩܘܠܘܢ ܠܒܐ ܩܕ ܐܢܐ ܓܠܒ ܠܝ ܠܥܠܡܐ. ܐܢܐ ܓܠܒ ܠܝ ܠܥܠܡܐ. أنا قد غلبت العالم. Conquered ܩܡ ܥܒܕ ܠܗ ܡܫܝܚܐ the world. ܡܫܝܚܐ ܐܢ ܓܫܩܚ ܡܢ ܩܦܠܐܘܢ 14 ܝܘܚܢܢ ܘ15 ܘ16، ܡܫܝܚܐ ܝܬܝܒܐ ܝܠܗ ܒܝܗܒܐ ܠܒܐ ܩܐ ܬܠܡܝ̈ܕܗ. ܣܒܒ ܡܠܘܦܐ ܝܠܗ، ܡܗܕܘܝܐ ܝܠܗ ܩܕ ܐܢܐ ܒܬ ܡܝܬܢ. ܐܢܐ ܒܬ ܡܝܬܢ، ܒܬ ܐܙܠܢ، ܡܫܝܚܐ ܡܠܘܦܐ ܝܠܗ. So ܡܕܘܥܐ ܝܠܗ ܩܐ ܕܝܗܝ ܩܕ ܒܬ ܥܒܪܝܬܘܢ ܓܘ ܥܝܩܘܬܐ، ܒܬ ܥܒܪܝܬܘܢ ܓܘ ܓܘܢܓܪ̈ܐ، ܒܬ ܥܒܪܝܬܘܢ ܓܘ ܥܓܙܝܬ̈ܐ. ܐܝܢܐ ܕܟܘܪܘܢ ܒܚܦܨܠܢ ܗܘ ܐܚܪܢܐ، ܒܬ ܦܫܡܝܬܘܢ ܐܚܬܘܢ، ܥܠܡܐ ܒܬ ܗܘܐ ܟܠܟܘܠܐ، ܫܒܘܩ ܡܬܢ ܠܗ ܒܕܗܘ ܦܨܠܐ. ܥܠܡܐ ܒܬ ܗܘܐ ܚܕܝܐ، ܐܝܟ ܕܝܠܗ ܐܕܝܘܡ ܥܠܡܐ ܓܘ ܕܘܢܝܐ ܒܚܙܝܐ ܝܘܚ، ܡܘܕܝ ܝܠܗ ܚܛܝܬܐ ܙܝܕܬܐ ܓܘ ܕܘܢܝܐ، ܒܬ ܚܙܝܬܘܢ ܐܢܫ̈ܐ ܚܛܝܬܐ ܒܥܒܕܐ ܝܢܐ، ܘܒܪܩܕܐ ܘܒܫܘܪܐ ܘܒܙܡܪܐ، ܩܐ ܕܗܝ ܚܛܝܬܐ ܕܝܢܐ ܥܒܕܐ ܡܝܩܘܪܐ ܝܢܐ ܠܥܠ ܡܢ ܕܗܘ ܐܝܩܪܐ ܕܘܓܒ ܝܠܗ ܩܕ ܡܬܐ ܠܗ ܩܐ ܟܘܪܣܝܐ ܕܒܪܘܝܐ ܩܐ ܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ. So ܬܠܡܝ̈ܕܐ ܡܫܝܚܐ ܒܐܡܪܐ ܝܠܗ، ܐܚܬܘܢ ܒܬ ܒܟܝܬܘܢ ܘܒܬ ܥܒܕܝܬܘܢ ܬܥܙܝ، ܐܝܢܐ ܚܫܘܟܘܢ ܒܬ ܕܥܪ ܠܚܕܘܬܐ، ܣܒܒ ܒܬ ܚܙܝܬܘܢ ܠܝ. ܗܢܘ ܕܝܢ ܐܝܡܢ ܕܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ، ܬܠܡܝ̈ܕܐ ܩܡ ܚܙܝ ܠܗܘܢ. ܗܘ ܥܠܡܐ ܕܝܗܘܐ ܚܕܝܐ ܒܡܘܬܐ ܕܡܪܢ ܩܡ ܡܚܐ ܠܗ ܥܠ ܙܩܝܦܐ، ܐܢܝ ܦܫܡ ܠܗܘܢ. ܐܝܢܐ ܐܢܝ ܕܝܗܘܘ ܦܫܝܡܐ ܬܠܡܝ̈ܕܐ، ܐܢܝ ܚܕܝ ܠܗܘܢ ܣܒܒ ܚܙܐ ܠܗܘܢ ܩܐ ܡܪܢ. ܐܚܢܢ ܙܐ ܐܝܟ ܥܕܬܐ ܡܫܝܚܝܬܐ ܕܝܘܚ جسد الرب، ܕܝܘܚ body of Christ، ܐܚܢܢ ܙܐ ܒܚܕܝܐ ܝܘܚ ܐܕܝܘܡ ܣܒܒ ܒܐܡܪܐ ܝܘܚ ܩܕ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܝܗܒܐ ܝܠܗ ܗܝܒܝ ܩܐ ܕܝܢ. ܟܠܗ ܐܢܝ ܕܡܘܕܟܪܐ ܠܢ ܐܕܝܘܡ ܘܡܕܟܘܪܐ ܠܗ ܥܕܬܐ ܡܫܝܚܝܬܐ ܓܘ ܟܠܗ ܕܘܢܝܐ، ܐܢܝ ܝܢܐ ܕܡܝܟܐ. ܠܐ ܝܢܐ ܡܝ̈ܬܐ، ܡܘܚܒ̈ܝ. ܠܐ ܝܢܐ ܡܝ̈ܬܐ. ܣܒܒ ܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ، ܐܢܝ ܕܝܢܐ ܕܡܝܟܐ ܠܐ ܥܒܕܝܬܘܢ ܬܥܙܝ ܥܠܝܗܝ. ܠܐ ܐܡܝܪܗ ܐܢܝ ܕܝܢܐ ܡܝ̈ܬܐ. ܐܢܝ ܕܝܢܐ ܕܡܝܟܐ. ܣܒܒ ܒܬ ܗܘܝ ܠܗܘܢ ܩܝܡܬܐ. ܩܐ ܒܘܬ ܕܐܗܐ ܡܫܝܚܐ ܐܕܝܘܡ ܡܠܘܦܢ ܝܠܗ، ܒܐܡܪܐ ܐܢܐ ܓܠܒ ܠܝ ܠܥܠܡܐ، ܠܐ ܙܕܥܝܬܘܢ. ܠܐ ܙܕܥܝܬܘܢ. Imagine، ܬܝܡܘܢ ܡܢ ܐܘܕܠܐ ܐܢܐ ܘܐܚܬܘܢ ܬܚܡܢܚ ܬܪܝ ܡܢܕܝܢ̈ܐ ܗܡܙܡܚ ܠܗܘܢ. ܐܢ ܚܕ ܐܢܫܐ ܐܕܝܘܡ ܦܐܫ ܡܘܬܒܐ ܓܘ ܚܕ choice، خيار، ܡܘ ܓܒܐ ܩܐ ܓܢܗ. ܐܢ ܐܡܪܝ ܩܐ ܕܝܗ ܒܥܝܬ ܚܝܬ ܫܢ̈ܐ ܝܪ̈ܝܟܐ، ܐܝܢܐ ܚܝܘܬܐ ܕܠܐ ܡܥܢܝ، ܝܢ ܒܥܝܬ ܚܣܪܬ ܟܠ ܡܢܕܝ، ܐܝܢܐ ܗܘܬ ܫܪܝܪܐ. ܗܘܬ ܫܪܝܪܐ ܩܐ ܗܩܘܬܐ. ܐܡܢܝ ܒܬ ܓܒܐ ܒܪܢܫܐ؟ ܐܡܢܝ ܒܬ ܓܒܐ ܒܪܢܫܐ؟ ܟܝܢܐܝܬ، ܥܠܡ ܝܢ ܥܠܡܐ ܡܘ ܒܬ ܐܡܪ؟ ܒܬ ܐܡܪ ܠܐ. ܟܠ ܡܢܕܝ ܗܠ ܩܕ ܚܝܘܟ ܚܡܬ ܠܗܘܢ. ܟܠ ܡܢܕܝ ܗܠ ܠܗ ܩܕ ܚܝܘܟ ܚܡܬ ܠܗ. ܒܪܢܫܐ ܓܘ ܕܐܗܐ ܥܠܡܐ، ܚܕܟܡܐ ܡܢ ܕܠܐ ܝܢܐ ܡܗܘܡܢ̈ܐ، ܕܠܐ ܝܢܐ مؤمنين، ܗܕܟܐ ܟܐ ܬܚܡܢܝ. ܟܠ ܡܢܕܝ ܒܬ ܝܗܒܢ ܩܕ ܐܚܟܝ ܚܝܝ ܚܡܢ ܠܗܘܢ. ܐܝܟ ܪܒܐ ܡܢ ܡܠܝܘܢܝܪ̈ܐ، ܐܝܡܢ ܕܡܪܥ ܠܗܘܢ، ܚܕ ܡܢܗ ܝܘܢܝܐ ܝܗܘܐ، Greek ܝܗܘܐ، ܡܠܝܘܢ̈ܐ ܐܝܬ ܗܘܐ ܠܗ. ܐܝܡܢ ܛܦܝ ܠܗ مرض cancer، ܐܡܝܪܗ ܟܠܗ ܕܘܠܬܝ ܙܘܙܝ ܒܬ ܝܗܒܢ ܐܚܟܝ ܒܣܡܘܢ ܠܝ. ܐܝܢܐ ܡܝܬ ܠܗ ܘܚܫ ܠܗ، ܠܐ ܡܨܝ ܠܗܘܢ ܩܕ ܒܣܡܝ ܠܗ. ܒܪܢܫܐ ܒܬ ܓܒܐ ܩܕ ܦܐܫ. ܐܘܦܢ ܚܝܘܗ ܠܝܬ ܠܗܘܢ ܚܕ ܡܥܢܝܐ ܓܘ ܕܐܗܐ ܕܘܢܝܐ. ܐܝܢܐ ܒܟܠܝܐ ܝܘܚ ܐܕܝܘܡ ܩܡ ܚܕ ܒܪܢܫܐ ܕܟܠܝ ܠܗ ܩܡ ܡܘܬܐ ܘܠܐ ܙܕܥ ܠܗ. ܓܘܒܝ ܠܗ ܚܫܐ، ܠܐ ܓܘܒܝ ܠܗ ܚܝܘܬܐ ܩܕ ܚܝܝ ܗܘܐ. ܓܘܒܝ ܠܗ ܚܫܐ. يا رب، ܒܬ ܒܩܪܚ ܩܡܘ ܐܗܐ ܐܢܫܐ ܣܢܝ ܗܘܐ ܠܗܘܢ ܚܝ̈ܐ، ܠܐ ܡܚܒܘܬ ܚܝ̈ܐ؟ ܗܦܟܐܝܬ، ܗܦܟܐܝܬ. ܦܘܠܘܣ ܫܠܝܚܐ ܐܡܝܪܗ، ܐܝܟ ܕܐܕܝܘܡ ܫܡܫܐ ܒܩܪܝܐ ܝܗܘܐ، ܣܒܒ ܚܝ̈ܐ ܩܐ ܕܝܝ ܝܢܐ المسيح. ܚܝ̈ܐ ܩܐ ܕܝܝ ܝܢܐ ܡܫܝܚܐ. لأن لي الحياة هي المسيح. Life ܩܐ ܕܝܝ ܝܠܗ Christ. ܡܫܝܚܐ ܩܐ ܕܝܝ ܝܠܗ ܚܝ̈ܐ. ܘܐܢ ܚܝ̈ܐ ܝܢܐ ܕܠܐ ܡܫܝܚܐ، ܐܢ ܚܝ̈ܐ ܠܝܬ ܠܗܘܢ ܡܥܢܝܐ ܡܘܚܒ̈ܝ. ܚܝ̈ܐ ܕܠܐ ܡܫܝܚܐ ܠܝܬ ܠܗܘܢ ܚܕ ܡܥܢܝܐ. ܩܐ ܒܘܬ ܕܐܗܐ ܦܪܡܘܝܐ ܝܘܚ ܐܕܝܘܡ ܕܡܫܝܚܐ ܐܡܝܪܗ ܩܕ ܐܢܐ ܓܠܒ ܠܝ ܠܥܠܡܐ. ܓܠܒ ܠܝ. ܪܒܐ ܓܗ̈ܐ ܡܘܚܒ̈ܝ ܐܚܢܢ ܐܝܡܢ ܫܡܥܚ ܐܗܐ ܚܒܪܐ غلبة ܝܢ conquered ܕܡܫܝܚܐ ܩܡ ܥܒܕ ܠܗ ܕܘܢܝܐ. ܟܠ ܚܕ ܡܢܢ ܟܐ ܦܪܡܝ ܠܗ ܒܚܕ ܦܨܠܐ ܦܪܝܫܐ. ܚܕܟܡܐ ܡܢܝܗܝ ممكن ܓܘ ܕܘܢܝܐ ܒܬ ܦܪܡܝ ܠܗ ܩܕ ܐܗܐ ܓܠܝܒܘܬܐ ܝܠܗ ܚܝܠܐ، قوة، ܝܠܗ power، ܝܠܗ سيطرة، ܩܕ control ܐܢܫܐ ܥܒܕ. ܝܢ ܝܠܗ survival، ܩܕ ܐܢܫܐ ܦܐܫ. ܐܝܢܐ ܡܫܝܚܐ ܒܐܡܪܐ ܝܠܗ ܐܕܝܘܡ ܩܐ ܕܝܢ، ܓܘ ܥܠܡܐ ܒܬ ܗܘܝ ܠܘܟܘܢ ܥܝܩܘܬܐ. ܐܝܢܐ ܗܘܝܡܘܢ أكيدين، ܐܝܟ ܕܐܡܪܚ، ثقوا. ܗܘܝܡܘܢ ܚܬܪܓܡ ܩܕ ܐܢܐ ܓܠܒ ܠܝ ܠܥܠܡܐ. ܪܒܐ ܡܢܢ ܐܚܢܢ ܟܪ̈ܣܛܝܢܐ ܚܫܒܚ ܩܕ ܐܢܐ ܟܪܣܛܝܢܐ ܝܘܢ، ܐܢܐ ܠܐ ܓܢܓܪܢ، ܣܒܒ ܐܢܐ ܟܪܣܛܝܢܐ ܝܘܢ. ܠܐ ܝܠܗ ܗܕܟ. ممكن ܐܢܬ ܝܘܬ ܟܪܣܛܝܢܐ ܘܐܢܬܝ ܝܘܬܝ ܟܪܣܛܝܢܬܐ، ܦܪܝܫܐܝܬ ܐܢܐ ܗܡܙܘܡܐ ܝܘܢ ܒܘܬ ܟܪ̈ܣܛܝܢܐ ܡܗܘܡܢ̈ܐ. ܐܢܬ ܝܘܬ ܚܕ ܐܢܫܐ ܡܗܘܡܢܐ، ܕܝܘܬ ܚܕܐ ܒܟܬܐ ܡܗܘܡܢܬܐ، ܐܚܬܘܢ ܒܬ ܓܢܓܪܝܬܘܢ ܒܠܟܐ ܒܘܫ ܙܘܕܐ. ܣܒܒ ܡܫܝܚܐ ܠܐ ܩܡ ܟܐܕ ܠܢ، ܩܡ ܩܪܝ ܠܢ ܠܟܣܠܗ ܩܕ ܐܡܪ ܐܟܘܠܘܢ، ܫܬܝܡܘܢ، ܡܒܣܡܘܢ، ܐܢܐ ܡܢܘܟܘܢ ܝܘܢ، ܐܚܬܘܢ ܗܝܟ ܡܢܕܝ ܠܐ ܐܬܝܢ ܠܘܟܘܢ. ܬܠܬܐ ܩܦܠܐܘܢ̈ܐ، 14، 15، 16، ܡܫܝܚܐ ܡܠܘܦܐ ܝܠܗ ܩܐ ܬܠܡܝ̈ܕܗ ܒܬ ܩܒܠܝܬܘܢ ܓܘܢܓܪ̈ܐ، ܒܬ ܩܒܠܝܬܘܢ ܚܫܐ. ܘܩܐ ܕܝܝ ܘܩܐ ܕܝܘܟܘܢ ܐܕܝܘܡ ܗܪ ܗܘ ܡܢܕܝ ܝܠܗ ܒܐܡܪܐ. ܐܢ ܒܥܝܚ ܐܙܠܚ ܒܬܪ ܡܫܝܚܐ، ܐܝܬܢ ܓܘܢܓܪܐ. ܡܘܠܦ ܠܗ ܩܐ ܕܝܢ ܡܪܢ ܗܡܫܐ ܐܡܝܪܗ، ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܡܘ ܐܡܝܪܗ؟ ܣܪܘ ܓܢܗ، إنكار ܥܒܕ ܠܗ ܓܢܗ، deny ܥܒܕ ܠܗ ܓܢܗ، ܛܥܢ ܙܩܝܦܗ ܘܐܬܐ ܒܬܪܝ. ܛܥܘܢ ܠܗ ܚܫܘܟ، ܛܥܘܢ ܠܗ ܡܘܬܘܟ، ܠܐ ܨܠܝܒܐ ܩܕ ܬܠܝܩ ܓܘ ܨܕܪܢ، ܠܐ. ܨܠܝܒܐ ܝܠܗ ܗܡܫܐ ܓܘܢܓܪܐ. ܣܒܒ ܡܫܝܚܐ ܡܢ ܡܥܡܘܕܝܬܐ ܗܠ ܡܘܬܐ ܝܗܘܐ ܓܘܢܓܪܐ ܚܝ̈ܐ ܕܝܗ. ܒܥܝܬܘܢ ܐܙܠܝܬܘܢ ܒܬܪ ܡܫܝܚܐ، ܚܝ̈ܢ ܝܢܐ ܓܘܢܓܪܐ. ܓܘ ܕܐܗܐ ܥܠܡܐ، ܩܕ ܠܐ ܙܕܥܚ، ܓܘ ܕܐܗܐ ܥܠܡܐ ܐܚܟܝ. ܐܝܢܐ حياة أبدية، ܐܝܢܐ eternal life، ܐܝܢܐ ܚܝ̈ܐ ܐܒܕܝܢܝ̈ܐ، ܡܢ ܣܗܕ̈ܐ ܘܡܢ ܩܕܝܫ̈ܐ، ܡܢ ܡܫܝܚܐ ܒܓܢܗ. ܓܠܝܒܘܬܐ ܒܡܫܝܚܐ ܠܐ ܝܠܗ ܐܝܟ ܕܚܫܒ ܒܪܢܫܐ، ܡܘܚܒ̈ܝ. ܐܝܡܢ ܕܡܫܝܚܐ ܐܡܝܪܗ ܐܢܐ ܓܠܒ ܠܝ ܠܥܠܡܐ ܗܢܐ ܘܕܝܢ، ܣܒܒ ܐܢܐ ܒܐܙܠܐ ܝܘܢ ܠܙܩܝܦܐ ܩܕ ܡܝܬܢ. ܡܫܝܚܐ ܠܐ ܓܠܒ ܠܗ ܠܥܠܡܐ ܒܥܣܟܪ، ܗܐ؟ ܠܐ ܝܗܘܐ ܒܥܣܟܪ، ܒܚܕ army ܪܒܐ ܓܘܪܬܐ. ܘܠܐ ܒܣܝܦܐ، ܚܕܟܡܐ ܐܬܐ ܠܗܘܢ ܒܣܝܦܐ. ܘܠܐ ܒܫܘܠܛܢܐ، ܒܚܕ سلطة. ܐܝܢܐ ܡܫܝܚܐ ܓܠܒ ܠܗ ܒܡܣܝܒܪܢܘܬܐ، ܓܠܒ ܠܗ ܒܚܘܒܐ، ܓܠܒ ܠܗ ܒܡܨܝܬܬܐ. ܘܕܦܘܠܘܣ ܫܠܝܚܐ ܩܡ ܡܠܦ ܠܢ ܒܐܡܪܐ ܡܘܨܝܬ ܠܗ ܗܠ ܡܘܬܐ، ܘܗܘ ܙܐ ܡܘܬܐ ܕܙܩܝܦܐ ܡܘܨܝܬ ܠܗ. ܗܘܐ ܠܗ أمين ܒطاعة ܩܐ ܒܒܗ. ܐܢܐ ܩܐ ܒܘܬ ܕܐܗܐ ܣܥܬ ܐܬܐ ܠܝ، ܐܡܝܪܗ ܡܫܝܚܐ ܩܐ ܕܝܢ. So ܡܫܝܚܐ ܓܠܝܒܘܬܗ ܝܗܘܐ ܒܚܘܒܐ، ܒܡܪܝܟܬܐ ܕܒܝܢܐ ܘܒܡܨܝܬܬܐ. ܚܕܟܡܐ ܟܐ ܐܡܪܝ ܩܕ ܐܗܐ ܗܡܙܡܬܐ ܝܠܗ منسوبة ܠنابليون، ܝܠܗ attributed ܩܐ نابليون. نابليون ܒܐܡܪܐ ܝܠܗ Alexander the Great، ܝܥܢܝ، ܘܩܝܣܪ ܘشارلمان ܘܐܢܐ، ܐܝܟ نابليون ܒܐܡܪܐ، ܬܘܪܨ ܠܢ ܪܒܐ إمبراطوريات. ܐܝܢܐ ܒܐܡܪܐ ܥܠ ܡܘܕܝ ܒܢܝܐ ܠܢ ܐܢܝ إمبراطوريات ܕܝܢ؟ ܥܠ ܚܝܠܐ ܩܡ ܒܢܚ ܠܗܘܢ، بقوة، ܒܩܛܠܬܐ، ܒܣܝܦܐ. ܫܩܠ ܠܢ إمبراطوريات ܪܒܐ ܚܝܠܢ̈ܐ، ألكسندر ܘܩܝܣܪ ܘشارلمان ܘنابليون. ܐܝܢܐ ܒܐܡܪܐ ܝܠܗ ܒܘܬ ܡܫܝܚܐ، ܐܝܢܐ ܝܫܘܥ ܡܫܝܚܐ ܐܬܐ ܠܗ ܒܢܝܐ ܠܗ إمبراطورية ܕܝܗ ܥܠ ܡܘܕܝ؟ ܥܠ ܚܘܒܐ. إمبراطورية ܕܡܫܝܚܐ ܦܝܫܠܗ ܒܢܝܬܐ ܥܠ ܚܘܒܐ. ܘܒܐܡܪܐ ܝܠܗ ܐܘܦ ܓܘ ܕܐܗܐ ܥܕܢܐ، ܓܘ ܕܐܗܐ ܣܥܬ، ܡܠܝܘܢ̈ܐ ܕܐܢܫ̈ܐ ܒܐܡܪܐ ܝܢܐ ܗܕܝܪ̈ܐ، مستعدون ܝܢܐ، ܝܢܐ ready ܩܕ ܡܝܬܝ ܒܘܬ ܚܛܪ ܕܝܗ. ܒܢܝܐ ܠܗ ܡܫܝܚܐ ܥܠ ܚܘܒܐ. ܘܫܪܝܪܬܐ ܝܠܗ، ܡܠܝܘܢ̈ܐ ܕܣܗܕ̈ܐ ܡܝܬ ܠܗܘܢ ܥܠ ܕܗܘ ܚܘܒܐ ܕܡܫܝܚܐ ܡܘܚܙܐ ܠܗ. ܘܐܕܝܘܡ ܒܐܬܝܐ ܝܘܚ ܠܬܫܥܝܬܐ ܕܚܕ ܡܢ ܕܐܢܝ ܣܗܕܐ ܕܝܗܘܐ ܡܪܝ ܓܝܘܪܓܝܣ، ܨܠܘܬܗ ܡܛܝ ܠܢ. ܡܪܝ ܓܝܘܪܓܝܣ ܝܢ ܓܪܓܝܣ ܩܪܝ ܠܗ ܒܠܫܢܐ ܥܪܒܝܐ. ܡܪܝ ܓܝܘܪܓܝܣ، ܚܕܟܡܐ ܒܬ ܐܡܪܝ ܒܠܟܐ ܡܝܬܐ ܝܠܗ، ܗܘ ܓܘܪܐ ܒܫܢ̈ܐ ܝܗܘܐ، ܨܒܝܐ ܕܫܢ̈ܐ ܝܗܘܐ، 70، 80 ܫܢ̈ܐ ܝܗܘܐ. ܡܪܝ ܓܝܘܪܓܝܣ ܝܗܘܐ ܫܝܠܗ ܦܪܝܡܐ ܫܢܬܐ 303. ܝܗܘܐ ܚܕ جندي، ܚܕ ܣܪܒܙ ܪܒܐ ܚܝܠܢܐ ܓܘ ܐܡܦܪܛܘܪܝܐ ܕܪ̈ܗܘܡܝܐ. ܘܡܨܝ ܗܘܐ ܪܒܐ ܒܗܣܢܝܘܬܐ، ܗܐ، ܪܒܐ ܒܗܣܢܝܘܬܐ ܩܕ ܐܡܪ ܗܘܐ ܩܐ ܐܡܦܪܛܘܪ: ܗܐ، ܐܢܐ ܠܐ ܒܥܝܢ ܡܫܝܚܐ، ܠܐ ܒܩܛܠܝ ܗܘܐ ܠܗ ܘܠܐ ܚܕ ܡܢܕܝ. ܐܝܢܐ ܐܝܟ ܕܐܡܝܪܝ ܝܘܡܐ ܕܥܪܘܒܬܐ ܓܘ ܢܘܪܘܝ، ܐܢ ܡܪܝ ܓܝܘܪܓܝܣ، ܨܠܘܬܗ ܡܛܝ ܩܐ ܟܠܢ، ܐܢ ܡܪܝ ܓܝܘܪܓܝܣ ܠܐ ܗܘܐ ܗܘܐ ܩܘܒܠܐ ܟܠܝܠܐ ܕܣܗܕܘܬܐ ܘܗܘܐ ܗܘܐ ܣܪܝܒܐ، deny ܥܒܝܕܐ ܩܐ ܡܫܝܚܐ، ܗܝܟ ܚܕ ܡܢܢ ܐܕܝܘܡ ܡܪܝ ܓܝܘܪܓܝܣ ܠܐ ܬܚܪ ܗܘܐ ܠܗ. ܗܝܟ ܚܕ ܡܢܢ. ܐܝܢܐ ܟܠܗ ܥܕܬܐ ܡܫܝܚܝܬܐ ܓܘ ܕܘܢܝܐ ܬܚܪܐ ܠܗ. ܣܒܒ ܐܝܟ ܚܕ ܓܢܒܪܐ، ܕܐܟܝ ܕܡܪܐ ܕܝܗ ܕܝܠܗ ܝܫܘܥ ܡܫܝܚܐ ܥܒܪܗ ܠܐܘܪܫܠܡ ܒܓܠܝܒܘܬܐ، the triumphant entry ܩܪܚ ܠܗ، ܕܥܒܪܗ ܡܪܢ ܒܐܘܪܫܠܡ ܒܝܘܡܐ ܕܐܘܫܥܢܐ، ܣܒܒ ܒܝܕܥܝܐ ܝܠܗ ܒܬ ܐܙܠ ܩܕ ܡܐܬ، ܗܕܟܐ ܐܘܦ ܡܪܝ ܓܝܘܪܓܝܣ ܒܝܕܥܝܐ ܝܠܗ ܒܬ ܡܐܬ، ܒܬ ܓܢܓܪܝ ܠܗ، ܒܬ ܩܛܠܝ ܠܗ. ܫܒܥܐ ܫܢ̈ܐ ܗܘܝܐ ܝܢܐ ܓܢܓܘܪܐ ܩܐ ܡܪܝ ܓܝܘܪܓܝܣ. ܐܝܢܐ ܟܠܝ ܠܗ ܒܗܝܡܢܘܬܐ. ܟܠܝ ܠܗ ܒܗܝܡܢܘܬܐ ܗܠ ܕܗܘ دقيقة ܐܚܪܝܐ. ܣܒܒ ܗܘܡܢܗ ܒܗܡܙܡܢ ܕܡܪܢ ܐܕܝܘܡ ܩܡ ܐܡܪ ܠܗ: ܐܢܐ ܓܠܒ ܠܝ ܠܥܠܡܐ. ܩܘܒܠ ܠܗ ܒܦܓܪܗ ܡܪܝ ܓܝܘܪܓܝܣ ܓܘܢܓܪ̈ܐ، ܐܝܢܐ ܩܘܒܠ ܠܗ ܟܠܝܠܐ ܕܣܗܕܘܬܐ. ܩܘܒܠ ܠܗ ܟܠܝܠܐ ܕܣܗܕܘܬܐ. ܘܟܡܐ ܡܢ ܣܗܕ̈ܐ، ܘܟܡܐ ܡܢ ܩܕܝܫ̈ܐ. ܗܘ ܩܕܡܝܐ ܕܓܘ ܣܗܕ̈ܐ ܘܩܕܝܫ̈ܐ ܡܢ ܒܬܪ ܡܫܝܚܐ، ܪܒܐ ܨܦܝܝ ܝܕܥܝܬܘܢ ܡܢܝ ܝܠܗ. ܣܛܦܢܘܣ. ܗܘ ܣܗܕܐ ܩܕܡܝܐ، شهيد ܩܕܡܝܐ، ܕܝܗܘܐ ܫܩܝܠܐ ܟܐܦ̈ܐ ܘܒܪܓܡܐ ܘܒܩܛܠܐ، ܗܘ ܟܠܝܐ ܝܗܘܐ ܒܐܡܪܐ: ܒܚܙܝܐ ܝܘܢ ܠܝܫܘܥ ܟܠܝܐ ܡܢ ܝܡܝܢܐ ܕܚܝܠܐ. ܟܐ ܦܬܚܝ ܥܝܢܢ ܐܝܡܢ ܕܚܙܚ ܠܗ ܝܫܘܥ ܒܪܘܚܢ. ܠܐ ܙܕܥܚ ܡܢ ܡܘܬܐ. ܗܝ ܥܕܢܐ ܡܘܬܐ ܟܐ ܗܘܐ ܗܝܟ ܡܢܕܝ ܩܐ ܕܝܢ. ܟܐ ܚܫܒܚ ܠܗ ܐܝܟ ܕܐܢ ܚܕ ܚܡܛܐ ܕܐܟܝ anesthesia ܡܚܝ ܠܢ، ܟܐ ܕܡܟܚ ܩܕ ܥܒܕܝ operations ܩܐ ܕܝܢ، ܗܕܟܐ ܟܐ ܐܬܐ ܪܘܚܐ ܕܩܘܕܫܐ ܟܐ ܡܠܐ ܠܒܘ̈ܬܢ، ܓܘ ܓܘܢܓܪܢ، ܓܘ ܚܫܢ، ܪܘܚܐ ܕܐܠܗܐ ܗܘܝܐ ܒܝܢ، ܐܝܟ ܕܐܕܝܘܡ ܦܘܠܘܣ ܫܠܝܚܐ ܐܡܝܪܗ: ܐܢܐ ܟܐ ܒܣܡܐ ܠܝ ܕܗܕܝܐ ܡܝܬܢ ܥܡ ܡܫܝܚܐ ܗܘܢ. ܐܝܢܐ ܐܗܐ ܟܠܗ ܒܫܒܩܐ ܝܘܢ ܒܘܬ ܚܛܪ ܕܝܘܟܘܢ ܩܕ ܫܡܐ ܕܡܫܝܚܐ ܐܢܐ ܡܟܪܙܢ ܠܗ. ܟܐ ܒܣܡܐ ܠܝ ܩܕ ܡܝܬܢ. ܐܕܝܘܡ ܡܢܝ ܝܠܗ ܡܢܢ؟ ܟܠ ܚܕ ܡܢܢ ܕܝܠܗ ܠܐܟܐ، ܡܢܝ ܡܢܢ ܡܨܐ ܐܡܪ ܐܢܐ ܒܥܝܢ ܡܝܬܢ؟ ܐܠܐ ܕܝܠܗ ܪܘܚܐ ܕܩܘܕܫܐ ܓܘܗ، ܠܐ ܙܕܥ ܡܢ ܡܘܬܐ. ܐܚܟܝ. ܩܐ ܒܘܬ ܕܐܗܐ ܦܘܠܘܣ ܫܠܝܚܐ، ܡܟܠܝܬܐ، ܡܪܝ ܓܝܘܪܓܝܣ ܗܝܟ تنازل ܠܐ ܥܒܕ ܠܗ، ܠܐ ܙܕܥ ܠܗ ܡܢ ܐܡܦܪܛܘܪ، ܠܐ ܙܕܥ ܠܗ ܡܢ ܣܝܦܐ ܘܡܢ ܒܙܡܪ̈ܐ ܕܩܡ ܡܬܝ ܠܗܘܢ ܓܘ ܨܘܠܗ ܘܡܪܚܛܝ ܗܘܘ ܠܗ، ܘܡܢ أسباب ܕܩܛܠܐ ܩܕ ܒܬ ܩܛܠܝ، أصلا ܠܐ ܙܕܥ ܠܗ، تنازل ܠܐ ܥܒܕ ܠܗ. ܩܐ ܒܘܬ ܕܐܗܐ ܦܪܡܘܝܐ ܝܘܚ ܐܝܟ ܕܐܡܝܪܗ ܦܘܠܘܣ ܩܐ ܕܝܢ، ܐܡܝܪܗ ܐܢܐ ܚܝ̈ܐ ܕܝܝ، حياة ܕܝܝ ܝܢܐ ܡܫܝܚܐ. ܐܢ ܚܝܐ ܝܘܢ ܡܝܬܐ ܐܢܐ ܩܐ ܕܝܝ ܚܝ̈ܐ ܝܢܐ ܡܫܝܚܐ ܝܠܗ. ܘܛܘܒܐ ܕܐܢܐ ܘܐܚܬܘܢ ܡܨܚ ܐܡܪܚ ܠܗ. ܛܘܒܐ ܕܐܢܐ ܘܐܚܬܘܢ ܡܨܚ ܐܡܪܚ ܚܝ̈ܐ ܕܝܢ ܝܢܐ ܡܫܝܚܐ. ܠܐ ܥܠܡܐ. ܠܐ ܟܡܐ ܐܛܡܒܝܠ ܐܝܬܠܝ، ܟܡܐ ܙܘܙ̈ܐ ܐܝܬܠܝ، ܟܡܐ ܕܘܠܬܐ ܐܝܬܠܝ. ܠܐ ܒܢܚ ܠܕܐܢܝ. ܐܢܝ ܟܠܗ vain ܝܢܐ. ܟܠܗ ܒܬܠܩܝ ܒܐܙܠܝ. ܗܝܟ ܚܕ ܡܢܢ ܠܐ ܝܠܗ، ܕܝܢܐ ܡܝܬ̈ܐ ܕܝܢ، ܐܢܫ̈ܐ ܕܝܢ، ܗܝܟ ܚܕ ܡܢܝܗܝ ܠܐ ܝܠܗ ܠܒܠܚ ܚܕ ܡܢܕܝ. ܘܠܐ ܐܢܐ ܘܠܐ ܐܢܬ ܒܬ ܠܒܠܚ ܚܕ ܡܢܕܝ ܡܢܢ ܡܘܚܒ̈ܝ. ܦܘܠܘܣ ܫܠܝܚܐ ܙܐ ܒܐܡܪܐ ܝܠܗ ܡܢ ܡܫܝܚܐ ܦܝܫ ܠܝ ܡܚܝܐ ܙܩܝܦܐ. ܩܕ ܚܝܢ ܠܐ ܐܢܐ، ܐܠܐ ܡܫܝܚܐ ܚܝܐ ܒܝܝ. ܓܘ ܓܠܛܝ̈ܐ. ܩܕ ܚܬܡܢ ܗܡܙܡܬܝ، ܒܬ ܕܥܪܢ ܚܕܟܡܐ ܡܢ ܐܒܗ̈ܬܐ ܕܥܕܬܐ، آباء الكنيسة، Fathers of the Church. ܒܬ ܚܙܚ ܓܘܝܗܝ ܚܕ ܝܘܚܢܢ ܦܘܡܐ ܕܕܗܒܐ ܩܪܐ ܠܗ، يوحنا الذهبي الفم. ܒܐܡܪܐ ܝܠܗ ܣܗܕܐ، ܣܗܕܐ ܠܐ ܝܠܗ ܗܘ ܕܦܐܫ ܩܛܝܠܐ. ܣܗܕܐ ܠܐ ܝܠܗ ܗܘ ܕܦܐܫ ܩܛܝܠܐ، ܐܠܐ ܝܠܗ ܗܘ ܕܓܠܒ، conquered ܥܒܕ. ܐܝܟ ܕܡܫܝܚܐ، ܐܢܐ ܓܠܒ ܠܝ ܠܥܠܡܐ. الشهيد ليس هو من يقتل، بل من يغلب. ܗܘ ܕܩܪܡ. ܡܘܬܐ ܠܐ ܝܠܗ defeat ܡܘܚܒ̈ܝ، ܘܠܐ surrender. ܡܘܬܐ ܒܡܫܝܚܐ ܝܠܗ ܓܠܝܒܘܬܐ. ܐܓܢܛܝܘܣ ܕܐܢܛܝܟܝܐ ܒܐܡܪܐ ܝܠܗ ܡܢܕܝ ܪܒܐ ܫܦܝܪܐ. ܒܐܡܪܐ ܫܒܘܩܘܢ ܠܝ ܐܢܐ، ܫܒܘܩܘܢ ܠܝ ܐܢܐ ܕܗܘܢ ܡܐܟܘܠܬܐ ܩܐ وحوش، ܚܝܘܢ̈ܐ ܦܪ̈ܛܢܐ ܐܝܟ ܕܐܡܪܚ، ܩܕ ܗܘܢ ܚܕ ܠܚܡܐ ܨܦܝܐ ܩܐ ܡܫܝܚܐ. ܚܙܝܡܘܢ ܚܒܪܐ ܒܣܝܡܐ. ܫܒܘܩܘܢ ܦܓܪܝ ܓܢܓܪ، ܟܠ ܡܢܕܝ. ܐܢܐ ܫܒܘܩ ܗܘܢ ܡܐܟܘܠܬܐ ܩܐ ܚܝܘܢ̈ܐ ܕܐܟܠܝ ܒܣܪܐ ܕܒܪܢܫܐ. ܐܚܟܝ ܩܕ ܐܢܐ ܗܘܢ ܚܕ ܠܚܡܐ ܨܦܝܐ ܩܐ ܡܫܝܚܐ. Let me be food for the beasts، ܒܐܡܪܐ ܝܠܗ، so that I may become pure bread for Christ. ܠܐ ܚܙܐ ܠܗ ܓܘ ܚܫܐ ܝܗܘܐ ܦܪܩܬܐ، ܐܠܐ ܝܗܘܐ ܓܘ ܚܫܗ ܝܗܘܐ ܚܕ ܓܠܝܒܘܬܐ ܩܕ ܗܘܝܐ ܗܘܐ ܡܢ ܡܫܝܚܐ. ܘܐܦܪܝܡ ܪܒܐ ܡܠܦܢܐ ܕܥܕܬܐ ܕܝܢ ܒܐܡܪܐ ܝܠܗ ܒܕܡܐ ܕܣܗܕ̈ܐ ܦܝܫܠܗ ܙܪܝܥܬܐ، ܟܐ ܦܝܫܐ ܙܪܝܥܬܐ ܥܕܬܐ. ܩܡܘܕܝ ܓܘ ܣܘܢܗܕܘܣ ܐܚܢܢ ܟܐ ܐܡܪܚ ܕܟܪܐ ܕܐܢܝ ܩܕܝܫ̈ܐ ܓܪܓ ܥܒܕܚ ܠܗ؟ ܣܒܒ ܒܐܡܪܐ ܝܠܗ ܒܕܡܐ ܕܐܢܝ ܣܗܕ̈ܐ ܪܫܐ ܕܥܕܬܐ ܦܝܫܠܗ ܡܘܪܡܐ. ܩܐ ܒܘܬ ܕܐܗܐ ܐܚܢܢ ܟܐ ܥܒܕܚ ܠܗ ܕܟܪܐ. ܐܝܢܐ ܗܡܫܐ ܘܐܝܟ ܕܐܡܝܪܝ ܓܘ ܢܘܪܘܝ، ܟܠ ܚܕ ܡܢܢ ܕܥܒܕ ܕܘܟܪܢܐ، ܕܘܟܪܢܐ ܠܐ ܝܠܗ ذبائح، ܠܐ ܝܠܗ sacrifices. ܗܝܟ ܚܕ ܡܢܘܟܘܢ ܚܛܝܬܐ ܝܠܗ ܕܐܡܪ ܚܕ ܐܢܫܐ ܐܢܐ ܒܬ ܥܒܕܢ ܕܒܚܐ. ܚܛܝܬܐ ܝܠܗ. ܗܝܟ ܚܕ ܡܢܢ ܠܐ ܩܫܕܪ ܐܡܪ ܐܢܐ ܒܬ ܥܒܕܢ ܕܒܚܐ ܕܡܪܝ ܓܝܘܪܓܝܣ، ܕܒܚܐ ܕܡܪܬܝ ܡܪܝܡ. ܕܒܚܐ ܝܠܗ ܐܚܟܝ ܐܗܐ. ذبيحة، sacrifice ܐܚܪܝܬܐ ܝܠܗ ܐܗܐ، ܦܓܪܐ ܘܕܡܐ ܕܡܪܢ. ܐܝܡܢ ܕܐܡܪܚ ܕܘܟܪܢܐ، ܝܥܢܝ ܕܟܪܐ ܕܗܘ ܩܕܝܫܐ. ܩܐ ܒܘܬ ܕܐܗܐ ܟܐ ܥܒܕܚ ܠܗ. ܐܝܢܐ ܕܟܪܐ ܕܝܘܟ، ܕܘܟܪܢܐ ܕܒܥܝܬ ܥܒܕܬ ܠܗ، ܐܝܟ ܕܐܡܝܪܐ ܝܘܢ ܘܟܐ ܗܡܙܡܢ ܗܡܫܐ، ܐܢ ܥܒܕܬ ܕܘܟܪܢܐ، ܐܢ ܝܠܗ ܒܒܣܪܐ ܝܢ ܡܘܕܝ ܕܝܠܗ، ܘܐܙܠܬ ܛܥܘܬ ܒܬܪ ܚܙܡܢܘܟ، ܐܢܫܘܟ، ܫܘܛܘܟ، ܩܐ ܕܐܢܝ ܝܗܒܬ ܠܗ، ܗܘ ܕܘܟܪܢܐ ܐܢ ܗܘܢ ܐܢܐ ܥܒܝܕܐ ܠܐ ܦܐܫ ܩܘܒܠܐ. ܬܢܢ ܠܗ ܡܢܕܪܫ. ܐܢ ܐܢܐ ܥܒܕܢ ܚܕ ܕܘܟܪܢܐ، ܠܐ ܐܡܪܢ ܐܚܬܘܢ، ܐܢܐ، ܐܢ ܥܒܕܢ ܚܕ ܕܘܟܪܢܐ، ܐܙܠܢ ܚܙܢ ܐܝܟܐ ܝܢܐ ܚܙܡܢ̈ܝ، ܐܝܟܐ ܝܢܐ ܐܢܫ̈ܝ، ܐܝܟܐ ܝܠܗ ܫܘܛܝ، ܘܐܢܐ ܝܗܒܢ ܩܐ ܕܐܢܝ ܐܚܟܝ ܗܘ ܕܘܟܪܢܐ ܕܝܝ، ܗܝܟ ܥܕܢܐ ܠܐ ܦܐܫ ܩܘܒܠܐ. ܡܘ ܩܡ ܡܠܦ ܠܢ ܡܫܝܚܐ؟ ܐܡܝܪܗ ܐܝܡܢ ܕܥܒܕܬ ܐܪܘܢܐ، ܠܐ ܩܪܬ ܐܢܫ̈ܐ ܚܙܡܢܘܟ، ܕܘܣܬܘܟ، ܐܢܝ ܕܐܝܬܠܗܘܢ ܙܘܙܐ، ܩܪܬ ܠܗܘܢ، ܡܐܟܠܬ ܠܗܘܢ، ܠܐ. ܐܡܝܪܗ ܩܪܝ ܡܣܟܢ̈ܐ، ܩܪܝ ܣܩܛ، ܩܪܝ ܠܗܘܢ ܐܢ ܣܩܛ̈ܐ ܕܠܐ ܡܨܝ ܓܘܓܝ، ܩܪܝ ܩܐ ܕܐܢܝ. ܐܪܘܢܘܟ ܩܐ ܕܐܗܐ ܥܒܕ ܠܗ، ܣܒܒ ܐܢܝ ܠܐ ܡܨܝ ܦܪܥܝ ܠܘܟ. ܐܝܢܐ ܒܬ ܦܪܥܝ ܠܘܟ ܡܢܝ؟ So ܐܢܬ ܡܢܝ ܒܥܝܬ ܦܪܥܝ ܠܘܟ؟ ܐܢ ܒܥܝܬ ܥܒܕܬ ܕܘܟܪܢܐ، ܒܥܝܬ ܦܪܥܝ ܠܘܟ ܒܪܢܫܐ، ܝܢ ܒܥܝܬ ܐܠܗܐ ܦܪܥܝ ܠܘܟ، ܝܢ ܗܘ ܩܕܝܫܐ؟ ܚܬܡܢ ܠܗ ܒܕܐܗܐ ܨܠܘܬܐ ܩܕ ܐܡܪܢ: ܝܐ ܡܪܝܐ، ܡܠܦ ܠܢ ܩܕ ܦܪܡܝܚ ܠܗ ܓܠܝܒܘܬܐ ܐܝܟ ܩܕܝܫ̈ܘܟ ܩܡ ܦܪܡܝ ܠܗ. ܠܐ ܦܪܡܝܚ ܠܗ ܐܝܟ ܚܕ ܚܝܠܐ ܡܢ ܩܡ ܬܪܥܐ، ܐܠܐ ܚܕܐ ܐܘܪܚܐ ܕܦܝܫܚ ܐܚܢܢ ܒܝܘܟ، ܐܣܝܪ̈ܐ ܒܝܘܟ. ܗܒܠܢ ܝܐ ܡܪܝܐ ܚܝܠܐ، ܗܒܠܢ ܚܝܠܐ ܒܪܘܚܘܟ ܩܕܝܫܐ، ܠܐ ܒܣܝܦܐ ܕܥܠܡܐ، ܘܠܐ ܒܙܝܢܐ ܕܥܠܡܐ، ܘܠܐ ܒthreat ܕܥܠܡܐ ܕܐܕܝܘܡ ܒܥܒܪܐ ܝܢܐ nuclear ܒܬ ܥܒܕܚ ܘܦܠܢ ܡܢܕܝ ܒܬ ܥܒܕܚ. ܠܐ ܙܕܥܝ ܟܪ̈ܣܛܝܢܐ ܡܢ ܕܐܗܐ ܡܢܕܝ، ܐܠܐ ܗܒܠܢ ܚܝܠܐ ܒܚܘܒܐ ܕܝܘܟ، ܕܐܢܬ ܓܠܒ ܠܘܟ ܠܥܠܡܐ ܝܐ ܡܪܝܐ. ܠܐ ܒܓܢܢ، ܐܠܐ ܒܝܘܟ ܐܢܬ، ܐܝܟ ܕܐܢܬ ܗܘܐ ܠܘܟ ܓܠܒܢܐ ܠܥܠܡܐ. ܨܠܚ ܘܛܠܒܚ ܒܘܬ ܐܗܘܠ ܕܝܠܗ ܓܘ ܡܕܢܚܐ، ܨܠܚ ܘܛܠܒܚ ܒܘܬ ܟܠܗ ܢܘܪܐ ܕܝܠܗ ܒܠܗܝܐ ܒܕܘܟܢ̈ܐ ܦܪ̈ܝܫܐ، ܒܨܠܘܬܐ ܕܐܗܐ ܩܕܝܫܐ ܡܪܝ ܓܝܘܪܓܝܣ.